ຄົນເຮົາທຸກຄົນເກີດມາບໍ່ມີໃຜບໍ່ເຄີຍເຮັດຜິດເຮັດພາດດອກພີ່ນ້ອງ. ພະພຸດທະເຈົ້າເພິ່ນກໍຍັງເຮັດຜິດເຮັດພາດ. ຖ້າໃນເມື່ອເຮົາເຮັດຜິດເຮັດພາດ ເຮົາກໍຂໍໂທດ ແລະ ໃຫ້ອະໄພກັນ, ມັນກໍເປັນສິ່ງສວຍງາມ. ຊຶ່ງປະເທດໄທຂອງເຮົາ, ເມືອງໄທຂອງເຮົາ ເປັນສະຫຍາມເມືອງຍິ້ມ, ຮັກສາວັດທະນະທຳມາດີໂດຍຕະຫຼອດ ພີ່ນ້ອງ. ມັນກະເປັນອີ່ຫຍັງທີ່ບໍ່ແປກນະເນາະ ທີ່ວ່າຖ້າເຮົາເຮັດຜິດແລ້ວ ເຮົາກໍຄຳວ່າຂໍໂທດເນາະ ຕາມວັດທະນະທຳເນາະ ມັນກໍຊິບໍ່ມີຫຍັງເກີດຂຶ້ນ ນອກເສຍຈາກວ່າຖ້າເຮົາເຮັດຜິດເທົ່າໃດແລ້ວ ເຮົາກໍແຮ່ງດັນ ດັນ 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 ດັນຢູ່ຫັ້ນ ບໍ່ຮູ້ຈັກການຂໍໂທດ ບໍ່ຮູ້ຈັກການໃຫ້ອະໄພ ມີຕັ້ງແຕ່ຊິເອົາແຕ່ໃຈເຈົ້າຂອງ ເຮັດໂຕເປັນນ້ຳເຕັມແກ້ວ ແບບນີ້ມັນກໍບໍ່ໜ້າໃຫ້ອະໄພເນາະ. ໃນສຳລັບກໍລະນີນ້ອງເຈນນີ້ ມື້ນີ້ເພິ່ນກໍໄດ້ໄປຂໍຂະມາ ໃນສ່ວນທີ່ເພິ່ນເຮັດຜິດໄວ້ ມື້ວັນເກີດຂອງບອດບິກ ຊຶ່ງຈິງໆແລ້ວເພິ່ນກໍບໍ່ໄດ້ຕັ້ງໃຈຊິເຮັດເນາະ ດ້ວຍຄວາມທີ່ດື່ມຈົນເມົາ ຈົນຂາດສະຕິໄປນິດໜຶ່ງອະເນາະ. ການດື່ມຂອງເພິ່ນ ເພິ່ນກໍຄິດວ່າເປັນມື້ຂອງວັນເກີດຂອງບອດ ເພິ່ນກໍປົດປ່ອຍ ເພາະວ່າມື້ນັ້ນເພິ່ນເຮັດໃຫ້ລູກນ້ອງເພິ່ນປົດປ່ອຍ ລູກໆໃນທີມເນາະ ໄດ້ປົດປ່ອຍທຸກສິ່ງທຸກຢ່າງ ເປັນການສັງສັນ ເປັນການຮ່ວມສະໜຸກ ແຕ່ກະສິ່ງທີ່ບໍ່ຄາດຄິດມັນກະເກີດຂຶ້ນໄດ້ ມັນກະເປັນປະສົບການເນາະພີ່ນ້ອງ ປີໜຶ່ງພໍ້ຈັ່ງໜຶ່ງ ປີໜຶ່ງພໍ້ຈັ່ງໜຶ່ງ ມັນກະເປັນປະສົບການຊີວິດອະພີ່ນ້ອງ ມັນບໍ່ແມ່ນເລື່ອງໃຫຍ່ດອກ ພຽງແຕ່ວ່າເຮົາແຄ່ຮູ້ສຶກໂຕແລ້ວ ເຮົາກະໄປຂໍໂທດ ແລ້ວກະປັບປຸງ ແລະ ແກ້ໄຂ ມັນກໍບໍ່ເປັນຫຍັງ. ນ້ອງເຈນນີ້ເພິ່ນກໍບໍ່ໄດ້ເຄີຍລະເລີຍ ບອດເພິ່ນກໍບໍ່ເຄີຍລະເລີຍ ບໍ່ເຄີຍມອງຂ້າມສິ່ງເລັກໆນ້ອຍໆນີ້ໄປ ເພາະວ່າຮູ້ສຶກວ່າເຮັດຜິດ ເພິ່ນກໍຈັດການທັນທີທັນໃດເລີຍ ເພິ່ນບໍ່ໄດ້ປ່ອຍໃຫ້ນອກສາຍຕາເລີຍ. ເປັນຫົວໜ້າ ເປັນຜູ້ນຳທີ່ດີ ມີສະຕິທີ່ວ່ອງໄວມາກໆ ໃນການຕັດສິນທຸກສິ່ງທຸກຢ່າງ. ກໍຂໍຊື່ນຊົມບອດບິກໃນຄັ້ງນີ້ ເພາະວ່າຖ້າບອດບິກບໍ່ຟ້າວຕັດສິນໃຈ ປ່ອຍໃຫ້ເລີຍຫຼາຍມື້ມາ ກະແສດຣາມາກໍຊິຕີມາຄັກໆໆ ກໍອາດຊິເປັນຜົນເສຍ. ແຕ່ບັງເອີນວ່າບອດບິກລາວມີສະຕິ ລາວແກ້ໄຂບັນຫາໄດ້ທັນ ແລ້ວອີກຢ່າງນ້ອງເຈນນີ້ ເພິ່ນກໍມີສະຕິ ຫຼັງຈາກທີ່ເພິ່ນຫາຍເມົາ ຫຼື ສ່າງເມົາ ເພິ່ນເຫັນຄລິບເຫັນຫຍັງ ເພິ່ນຮູ້ສຶກບໍ່ສຳບາຍໃຈ ເພິ່ນຮູ້ສຶກແບບບໍ່ດີກັບຊີວິດເຈົ້າຂອງເລີຍ ເພິ່ນຢາກລົງໂທດເຈົ້າຂອງໃນຫຼາຍໆເລື່ອງຄືກັນ. ບໍ່ແມ່ນວ່າເພິ່ນຊິມີຄວາມສຸກໃນສິ່ງທີ່ເພິ່ນເຮັດໄປ ດ້ວຍຄວາມຄົນຂາດສະຕິ ມັນກໍຕ້ອງມີເກີດຂຶ້ນແຫຼະພີ່ນ້ອງ ເປັນເລື່ອງທຳມະດາ. ພໍເພິ່ນເຫັນຈັ່ງຊັ້ນແລ້ວ ເພິ່ນກໍຟ້າວເຂົ້າມາປຶກສາບອດວ່າຊິໃຫ້ເພິ່ນເຮັດຈັ່ງໃດ. ບອດບິກ ຫຼື ຜູ້ໃຫຍ່ບ້ານຟິນແລນ ແລ້ວກະທີມງານເພິ່ນກໍໄດ້ປະຊຸມກັນເນາະ ຜູ້ຫຼັກຜູ້ໃຫຍ່ໃນວົງຂອງເພິ່ນເນາະ ກໍໄດ້ປະຊຸມກັນ ເພິ່ນກໍເລີຍອອກໃບບອກວ່າໃຫ້ນ້ອງເຈນນີ້ນະພັກງານໄປສາກ່ອນ ເພື່ອລົງໂທດ ເປັນບົດລົງໂທດຂອງຄ້າຍເນາະ ເພື່ອວ່າລູກນ້ອງ ຫຼື ນ້ອງໆລຸ້ນຫຼັງຊິບໍ່ໄດ້ເອົາເປັນຢ້ຽງຢ່າງ. ມັນກໍເປັນທຳມະດາຂອງກົດ ມີທີມງານ ມີບໍລິສັດ ມີຄ້າຍ ມັນກໍຕ້ອງມີກົດ ມີລະບຽບ. ຖ້າບໍ່ມີກົດ ບໍ່ມີລະບຽບ ມັນກໍເດີນທາງຕໍ່ບໍ່ໄດ້ ແມ່ນບໍ່? ມີຫົວໜ້າ ມີທີມງານ ມີທຸກສິ່ງຢ່າງ ທຸກຢ່າງມັນຕ້ອງເຂັ້ມແຂງເນາະພີ່ນ້ອງ. ແລ້ວກໍມັນຕ້ອງລະມັດລະວັງໃນຫຼາຍໆເລື່ອງ ເພາະວ່າການເປັນສິນລະປິນ ມັນກໍຕ້ອງລະມັດລະວັງທຸກໆເລື່ອງ ທຸກໆຢ່າງທີ່ຈະເກີດຂຶ້ນເນາະພີ່ນ້ອງເນາະ. ການຕັດສິນໃຈຄັ້ງນີ້ ກໍຖືວ່າຊຸບເປີຂອງບອດບິກຂອງເຮົາເນາະພີ່ນ້ອງເນາະ ແລ້ວກະສຸດຍອດຂອງທີມງານຂອງເພິ່ນ ແລ້ວກະນ້ອງ ລວມທັງນ້ອງເຈນນີ້ນຳ ເພິ່ນໄດ້ສະຕິເລັວ ແລ້ວເພິ່ນເປັນຜູ້ຫຼັກຜູ້ໃຫຍ່ ເພິ່ນແບບ ຖ້າທາງຄ້າຍບໍ່ລົງໂທດເພິ່ນນັ້ນ ເພິ່ນແຮ່ງຊິຮູ້ສຶກຜິດແຮງ ເພາະວ່າເພິ່ນຊິໂທດໂຕເອງ ເພິ່ນຈະບໍ່ຍອມໃຫ້ອະໄພໂຕເອງ. ຖືກຕ້ອງແລ້ວທີ່ເຮັດແບບນີ້ ສຳລັບລິນວ່ານະ ຖືກຕ້ອງແລ້ວທີ່ເຮັດແບບນີ້ ຖືກຕ້ອງແລ້ວທີ່ມັນອອກມາລັກສະນະນີ້ ຟ້າວຕັດບັນຫາ ຟ້າວເຄຍບັນຫາ ຟ້າວໄປຂໍຂະມາຜູ້ຫຼັກຜູ້ໃຫຍ່ເພິ່ນ. ຄູບາອາຈານເພິ່ນບໍ່ໃຈຈືດໃຈດຳດອກພີ່ນ້ອງ ເພິ່ນກໍຍົກໂທດໃຫ້ ອະໄພໃຫ້ຢູ່ແລ້ວ. ຖ້າເດັກນ້ອຍຮູ້ສຶກຜິດ ເພິ່ນກໍສັ່ງສອນໄປຕາມຄວາມຮູ້ຂອງຜູ້ຫຼັກຜູ້ໃຫຍ່ທີ່ເພິ່ນມີມາແຕ່ບັນພະບຸລຸດຕໍ່ໆກັນມາ ເພິ່ນກໍເອົາມາສອນລຸ້ນລູກລຸ້ນຫຼານທີ່ເປັນສິນລະປິນ ໃຫ້ດຳເນີນການຕໍ່ໄປ ໃຫ້ຢູ່ໃນຮ່ອງໃນຮອຍ. ກຳຄືການກະທຳ ເພິ່ນວ່າເນາະ ເພິ່ນກໍສອນດີພີ່ນ້ອງ. ລິນເລີຍໄດ້ເອົາຄລິບທີ່ເພິ່ນໄປຂໍຂະມາ ເອົາມາລົງໃຫ້ພີ່ໃຫ້ນ້ອງເບິ່ງ ເບິ່ງແລ້ວກໍຊິໄຫ້ນຳເພິ່ນ ເສົ້ານຳເພິ່ນເນາະ. ແຕ່ວ່າກໍພູມໃຈ ທີ່ຜົນມັນອອກຈັ່ງຊີ້ ທີ່ມັນມີມາຈັ່ງຊີ້ ເຫັນພາບແບບນີ້ໃນສິນລະປິນໄທເຮົາເນາະ ຊຶ່ງບາງເທື່ອກໍຈະບໍ່ເຄີຍເຫັນຫັ້ນນາ. ມັນກະເປັນສິ່ງສວຍງາມແຫຼະພີ່ນ້ອງ, ມັນບໍ່ໄດ້ແມ່ນສິ່ງເລວຮ້າຍເລີຍ, ເປັນອີ່ຫຍັງທີ່ດີໆ ເຮັດໃຫ້ຄົນທີ່ບໍ່ຮູ້ກະໄດ້ຮູ້ທຸກຊອກທຸກມຸມ. ນີ້ລະ ຕິດຕາມຜູ້ໃຫຍ່ບ້ານຟິນແລນ ເປັນຫຍັງລິນຈະຄ່ອຍມັກຕິດຕາມ? ເພາະວ່າເຫັນທຸກຊອກທຸກມຸມຂອງການດຳເນີນຊີວິດ, ບໍ່ວ່າຊິເປັນການເຮັດຜິດ ຫຼື ເຮັດຖືກ, ການແກ້ບັນຫາທຸກສິ່ງທຸກຢ່າງ ເພິ່ນເຮັດ ເພິ່ນສ້າງອອກມາໃຫ້ເຫັນ, ເຮົາກໍໄດ້ເຫັນ. ບໍ່ວ່າຊິເປັນຟິນຄລັບ ຫຼືວ່າຫຍັງ, ລິນບໍ່ເຄີຍຮູ້ເລີຍວ່າຟິນຄລັບ ຫຼືວ່າເປີດຜັບເປີດບາ ຈິງໆແລ້ວເຂົາເຮັດຈັ່ງໃດ, ເຂົາດຳເນີນການຈັ່ງໃດ. ລິນບໍ່ໄດ້ທ່ຽວໃນຈຸດນັ້ນ, ລິນກໍເລີຍບໍ່ຮູ້. ແຕ່ພໍມາຕິດຕາມຜູ້ໃຫຍ່ບ້ານຟິນແລນ ແລ້ວເບິ່ງຟິນຄລັບ ເບິ່ງໂນ່ນເບິ່ງນີ້ຂອງເພິ່ນ, ລິນໄດ້ຮູ້ສຶກ, ລິນຮູ້ສຶກວ່າມັນໄດ້ຄວາມຮູ້ໃນຫຼາຍໆຢ່າງ. ຕິດຕາມຜູ້ໃຫຍ່ບ້ານຟິນແລນເດີ, ຖ້າຜູ້ໃດຢາກຮູ້ວ່າການເຮັດທຸລະກິດ ຫຼື ດຳເນີນການຊີວິດ, ຊີວິດເພິ່ນເປັນຫຍັງຈັ່ງຄ່ອຍໄດ້ມາເຖິງລະດັບນີ້. ຖ້າພີ່ນ້ອງທຸກຄົນຕິດຕາມເພິ່ນ, ເຮົາຊິໄດ້ແງ່ຄິດ, ເຮົາຊິໄດ້ຂໍ້ຄິດດີໆໄປດຳເນີນຊີວິດ. ຕິດຕາມຜູ້ໃຫຍ່ບ້ານຟິນແລນ ມິວສິກໂຕກຽວ ໄປນຳກັນພີ່ນ້ອງ. ເປັນກຳລັງໃຈໃຫ້ນ້ອງເຈນນີ, ເປັນກຳລັງໃຈໃຫ້ທີມງານສູ່ຄູ່ສູ່ຄົນ, ເປັນກຳລັງໃຈໃຫ້ພີ່ໆນ້ອງໆ FC ຜູ້ໃຫຍ່ບ້ານຟິນແລນ, FC ໂຕກຽວມິວສິກ, FC ທົ່ວໂລກ ທຸກໆຄົນ ໃຫ້ສຸຂະພາບແຂງແຮງ ລ່ຳໆລວຍໆ. ໄປເບິ່ງຄລິບນຳກັນຈ້າ, ຄລິບຂໍຂະມາເດີຈ້າເດີ, ໄປເບິ່ງນຳກັນຈ້າ. ເວົ້າພໍມາວັດຖຸປະສົງເປັນຫຍັງ? ອີ່ຫຼ້າ ຄືອີ່ຫຼ້າຢາກມາຂໍໂທດ ຂໍຂະມາອາຈານຄ່ະ ທີ່ໄດ້ເຮັດຜິດພາດໄປ ການກະທຳ ຄຳພູດທີ່ໄດ້ແບບອອກໄປນະຄະ ເຖິງຈະມີສະຕິຫຼືໄມ່ມີສະຕິກໍຕາມນະຄະ ໜູຮູ້ສຶກຜິດຈາກໃຈຈິງໆ ແລະ ໜູນ້ອມຮັບ ນ້ອງຂໍໂທດອາຈານຈິງໆ ຈາກໃຈ ໄມ່ມີຄຳແກ້ຕົວໃດໆທັງສິ້ນຄ່ະ ເປັນຄວາມຮູ້ສຶກຜິດລ້ວນໆ ແລ້ວກໍໜູແບບ ພໍໜູແບບວ່າເຫັນແບບ ໄດ້ລອງແບບວ່າໄປແບບວ່າ ເຂົາເອີ້ນວ່າຫຍັງເກາະ ລອງເບິ່ງປະຫວັດອາຈານຈັ່ງຊີ້ນະຄະ ທີ່ອາຈານແບບໄປແບບພາວັດທະນະທຳຂອງອີສານເຮົາຈັ່ງຊີ້ນະຄະ ແບບວ່າໄປແບບທົ່ວປະເທດຈັ່ງຊີ້ ໜູກໍແບບ ໜູຮູ້ສຶກຜິດມາກໆ ຈິງໆນະ ໜູແບບບໍ່ໄດ້ ໄມ່ໄດ້ກ່ຽວວ່າມີດຣາມ່າຫຼືມີດຣາມ່າ ຈິງໆ ໜູໄມ່ສົມຄວນພູດແບບນັ້ນກັບຜູ້ໃຫຍ່ ຈິງໆ ຄ່ະ ໜູຂາດສະຕິມາກໆ ແລ້ວໜູຂໍໂທດ ຂໍໂທດຈາກໃຈ ໜູໄມ່ມີເຈດຕະນາຈະລົບຫຼູ່ອາຈານ ຫຼືວ່າໄມ່ໄດ້ມີເຈດຕະນາຈະລົບຫຼູ່ໝໍລຳອີສານ ເພາະວ່າອີ່ຫຼ້າກໍເປັນຄົນອີສານ ເປັນຄົນມັກໝໍລຳ ມັກມ່ວນຄືກັນ ແຕ່ເລື່ອງນັ້ນໜູຂາດສະຕິຈິງໆ ຈາກໃຈ ຢາກຂໍໂທດໃນສິ່ງທີ່ຜິດພາດ ແລ້ວກໍຈະປັບປຸງຕົວໄມ່ທຳເລື່ອງແບບນີ້ໃຫ້ມັນເກີດຂຶ້ນ. ຕໍ່ໄປນີ້ກໍງົດດື່ມເຫຼົ້າກ່ອນຄ່ະ ກົວແບບມັນຈະຕ້ອງມີເຫດການຊ້ຳຊ້ອນອີກ. ຂໍໂທດຈາກໃຈນະຄະ ໜູຂໍໂທດ ຂໍຂະມາອາຈານ ຖ້າອາຈານເມດຕາກໍຮັບຫຼ້າເປັນສິດນຳຈັກຄົນແດ່ເດີຈ້າ. ເຫດການເນາະ ມັນເກີດໄປແລ້ວ ບໍ່ສາມາດເອົາຄືນໄດ້. ຄ່ະ. ເຮົາກໍບໍ່ຢາກໃຫ້ມັນເກີດດອກ ແຕ່ຈະຄິດໃຫ້ວ່າມັນເປັນເຫດການສອນເຮົາ. ຄ່ະ. ຕໍ່ໄປນີ້ໃຫ້ມີສະຕິຂຶ້ນນະຄັບ ໃນການຄອງຕົນທີ່ຈະມາເປັນສິນລະປິນ ເພາະວ່າໜຶ່ງ ອາຈານມາມື້ນັ້ນກໍຢາກໄປໃຫ້ກຳລັງໃຈ ໃນຖານະເຮົາຢູ່ສາຍອາຊີບດຽວກັນເນາະ. ຄ່ະ. ຄືກໍໄປໃນພີ່ນ້ອງກໍຫຼາຍຢູ່ຫັ້ນ. ຄ່ະ. ນະຄັບ ແລ້ວປານນີ້ເພິ່ນກໍເຊີນອາຈານກຳລັງເນາະ ເຮົາກໍບໍ່ຮູ້ ບໍ່ຄາດຄິດວ່າຊິມີເຫດການແບບນີ້. ຄ່ະ. ນະຄັບ ກໍຕໍ່ໄປນີ້ກໍໃຫ້ມີສະຕິຂຶ້ນ. ຄ່ະ. ເອົາບົດຮຽນເອົາໄປແກ້ໄຂ. ຄ່ະ. ຄັບ ອາຈານກໍບໍ່ໄດ້ເອົາຖືສາຫາເລື່ອງຕ່າງໆໃຫ້ໃຜເນາະ. ຄ່ະ. ແຕ່ວ່າຮູ້ສຶກຜິດອີ່ຫຼີຄ່ະ ຮູ້ສຶກຜິດມາກໆເລີຍ ແບບ ແລ້ວກໍຮູ້ສຶກແບບວ່າມັນເປັນເຖິງຄູອະ ແລ້ວໜູແບບພູດແບບນັ້ນກັບຄູອະ ມັນເປັນຄຳພູດທີ່ຮຸນແຮງມາກໆ ຈິງໆນະຄະ ໜູຍັງຮັບຕົວເອງໄມ່ໄດ້ເລີຍ ຄືໜູໄມ່ມີສະຕິຈິງໆ ໜູຢາກຂໍໂທດ ແລ້ວກໍຂໍນ້ອມຮັບຜິດທຸກຢ່າງ ແລ້ວກໍຂໍໂອກາດປັບປຸງແກ້ໄຂຕົວໃໝ່ນະຄະ. ທຸກຢ່າງກໍນັ້ນລະ ຄືຢາກຊິບອກວ່າ ມັນເປັນບົດສອນເຮົາວ່າ ກຳຄືການກະທຳ ເຮົາເຮັດລົງໄປແລ້ວ ມັນຊິຮູ້ໂຕບໍ່ຮູ້ໂຕ ກໍມັນກໍອອກຈາກເຈົ້າຂອງ. ຄ່ະ. ເອີ້ນວ່າເປັນວຸດທິພາວະນຳ ສ່ວນໜຶ່ງເລື່ອງນີ້ກໍຕ້ອງປະຕິບັດ. ຄ່ະ. ເປັນສະຕິສຳປະຊັນຍະສຳຄັນໃນການໃຊ້ຊີວິດ ໃນການກິນດື່ມຫຍັງກໍແລ້ວແຕ່ ເຮົາກິນແລ້ວໃຫ້ມີ ຄ່ະ. ນະຄັບ ສະນັ້ນ ບົດຮຽນນີ້ສອນອີ່ຫຼ້າເດີ. ຄ່ະ. ທຸກຢ່າງກໍ ໃນໂຊຊຽວ ໃນໂລກສັງຄົມ ໃຫ້ບົດຮຽນອີ່ຫຼ້າ ອາຈານຊິບໍ່ຫຍັງຫຼາຍ ກໍມີແຕ່ໃຫ້ອະໄພອີ່ຫຼ້າ ກໍເປັນການສົມແກ້ໄຂເນາະ. ຈະປັບປຸງແກ້ໄຂຄ່ະ ແລ້ວກໍໜູພ້ອມທີ່ຈະປັບປຸງແກ້ໄຂຈາກໃຈຈິງໆເລີຍ ຄວາມຜິດພາດຕົງນີ້ໜູແບບ ມັນບໍ່ຮູ້ຊິສັນຫາຄຳວ່າຂໍໂທດຈັ່ງໃດນະຄະ ມັນຮູ້ສຶກຜິດຈິງໆ. ແລ້ວອີກຢ່າງ ມັນບໍ່ແມ່ນແຄ່ວ່າອາຈານ ຖ້າເປັນຄົນອື່ນນີ້ກໍບໍ່ສົມຄວນໃຫ້ເກີດ. ໃຊ່ຄ່ະ ນະ ຄັບ ຕໍ່ໄປນີ້ໜູຕ້ອງເຄົາລົບທຸກຄົນ ເຄົາລົບສິດທຸກຄົນ. ຄ່ະ ແລ້ວກໍປະເດັນສຸດທ້າຍຄືເລື່ອງຂອງການໃຊ້ຄຳວ່າໝໍລຳເນາະ. ຄ່ະ ແລ້ວກໍມັນເປັນຄຳຕະບັດສັດ. ຄ່ະ ເປັນຄຳຟັງແລ້ວບໍ່ລື່ນ. ຄ່ະ ສິ່ງເຫຼົ່ານີ້ກໍບໍ່ຄວນອອກຈາກປາກສິນລະປິນທຸກຄົນເລີຍ. ຄ່ະ ນະຮະ ເພາະວ່າມັນເສຍຫາຍໄປຮອດວົງກວ້າງ. ຄ່ະ ເພາະວ່າພີ່ມີຄູ ມີພໍ່ແມ່ຄູບາອາຈານ. ຄ່ະ ເປັນຊິເປັນໝໍລຳ ລຸ້ນສິນລະປິນແຫ່ງຊາດ ຕັ້ງແຕ່ພໍ່ເຄນນະ ແລ້ວຄຸນແມ່ສິລິວັນ ດາວເຮືອງ ພໍ່ ມັນສະເທືອນໄປຮອດຄູບາອາຈານນະ ເພິ່ນໂທມາຖາມຂ່າວໃຫ້ທຸກຄົນເລີຍ. ກໍເລີຍເກີດຄວາມບໍ່ສະບາຍໃຈ ເລີຍຫຼາຍຢ່າງມາເຫັນແລ້ວ. ຄ່ະ ອັນອີ່ຫຼ້າສຳນຶກໄດ້ນະ ມາຂໍໂທດຂໍອະໄພຂໍຂະມາແລ້ວ ກໍບໍ່ໃຫ້ມີເວນມີບາບມີກຳຕໍ່ກັນ. ຄ່ະ ໃຫ້ອີ່ຫຼ້າໄປໃຊ້ຊີວິດປັບປຸງເປັນບົດຮຽນໃຫຍ່ນະຄັບ. ອັນນີ້ກໍຖືວ່າເປັນເຫດການແລກໃນຊີວິດຄືກັນ ທີ່ສະເທືອນໃຈອາຈານ. ໜູກໍເຫດການແລກເໝືອນກັນຄ່ະ ໄມ່ຮູ້ຕົວຈິງໆ ຕອນນັ້ນ ໜູແບບກໍຮູ້ສຶກຜິດ ຮູ້ສຶກຜິດມາກໆ ແລ້ວກໍແບບໄມ່ມີສະຕິມາກໆເລີຍຕອນນັ້ນ ອະໄລເງີ້ຍ ໜູກໍຈະແບບປັບປຸງຕົວເອງ ແລ້ວກໍພັດທະນາແກ້ໄຂໃຫ້ມັນດີຂຶ້ນຄ່ະ. ຄ່ະ.